ཆོས་གྲོགས་ལྷན་རྒྱས་ཚང་མ་ལ་ཕི་ཏོག་བདེ་ལེགས་ཞུས་ཏེ་ཏེ་ན་དང་མཉམ་དུ་སློབ་ཚན་ནི་མཚམས་པོ་ནེ་འགྲེལ་བཤད་མ་ཞུས་སང་ང་ལ་ཚང་མ་ལ་ཐུགས་དགོངས་པ་སལ་ལེ་ཟེར་ཞུ་ཅེས་ཨིན། སློབ་ཚན་པོ་ཙ་པིག་འགོར་འགོར་རེ་སོང་། ཏེ་ན་དང་མཉམ་དུ་ཏེ་ནེ་ཡོན་ནི་གསུང་འཕྲིན་མང་པོ་འབྱོར་འདུག། ཏེ་ཚང་མ་ལ་ཏེ་ནེ་བཟོད་པ་སྒོམ་རོགས་བྱོས་ཞུ་ཅེས་ནི་ཧ་ལ་ལན་ཏག་ཏག་རང་དུས་ཚོད་ཀ་ཏེ་ནེ་ཕུལ་མ་ཐུབ། ཏེ་ནེ་ད་ང་དང་ཅི་ནོག་ཞུ་ཉམ་པོ། སྤྱོད་འཇུག་གི་ཕྱག་དཔེ་མཚམས་པོ་ནེ་འགྲེལ་བཤད་ཞུས་པ་ཨིན་ན་ཤོ་ལོ་ཀ་18པ་ཧ་ལ། ཏེ་ནེ་ཕྱག་དཔེ་ཁོ་རང་གཟིགས་སང་། གང་ལས་བཟུང་སྟེ་སེམས་ཅན་གང་། མཐའ་ཡས་རབ་ཏུ་བསྒྲལ་བའི་ཕྱིར། མི་ལྡོག་པ་ཡི་སེམས་ཀྱིས་སུ། སེམས་དེ་ཡང་དག་བླངས་གྱུར་པ། ཟེར་ཏེ་ནེ་ཟུག་ལྡེ་མིག་གསུང་བ་མཛད་དེ་ནོག་ཧ་ལ། ཅི་གསུང་བ་མཛད་དེ་ནོག་ཞུ་ཉམ་པོ་ཨི་སང་ང་ལ་ཏེ་ནེ་ང་དང་ངི་ད་བྱང་ཆུབ་ཀྱི་སེམས་པོ་ཞུས་པ་ཨིན་ན་སྨོན་སེམས་དང་འཇུག་སེམས་གཉིས། ཏེ་ནེ་སྨོན་སེམས་ཟེར་ན་ཅི་ཟེར་ནོག་ཟེར་ཏེ་དོན་དག་པོ་ཞུས། འཇུག་སེམས་ཟེར་ན་ཅི་ཟེར་ནོག་ཟེར་ཏེ་དོན་དག་པོ་ཞུས། ཏེ་ནེ་སྨོན་སེམས་མི་དོན་དག་པོ་ཞུས་པའི་སྟེང་ནེ་ཏེ་ནེ་སྨོན་སེམས་པོ་ལ་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཡོད་ཀྱག་ཧ་ལ། ཏེ་ནེ་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཡོད་ཀྱག། ཏེ་ཨིན་ན་ཡང་ཏོ་ཏེ་ནེ་ང་དང་འཇིག་རྟེན་ནི་ནང་གནས་རྒྱ་ལ་ཏེ་ནེ་ང་དང་ཕུན་སུམ་ཚོགས་པ་ཞིག་བྱིན་ཐུབ་པ་ནོག། མ་གཏོགས་ཏེ་འཇིག་རྟེན་གྱི་དབུལ་བ་ཐམས་ཅད་སེལ་ཐུབ་པ་ནོག། ཨིན་ན་ཡང་སྨོན་སེམས་མི་ཏེ་ནེ་འཇུག་སེམས་ཙོགས་ཀྱི་ཏེ་ནེ་ཕན་ཡོན་པོ་སྟེར་ཐུབ་པ་མ་ནོག། ཏེ་ནེ་སྨོན་སེམས་ས་ནེ་འཇུག་སེམས་མ་ཕན་ཡོན་དྲག་ག་ཡོད་ཀྱག་ཟེར་ཏེ་ཞུས་ཏེ་ནོག་པ། ད་ཏེ་ནེ་སྨོན་སེམས་སང་འཇུག་སེམས་པོ་ཕན་ཡོན་ཆེ་ཡོད་པ་ཨིན་ན་ཏེ་ནེ་འཇུག་སེམས་མི་ཕན་ཡོན་ཏེ་ནེ་རྒྱུན་མི་ཆད་པ་ཟེར་ཁན་པོ་ནམ་ཅི་ན་ནོག་ཟེར་ཧ་ལ། ནམ་ཅི་ན་ནོག་ཟེར་ཁན་ནི་དྲི་བ་སླེབས་པ་ནོག་པ། ནམ་ཅི་ན་ནོག། ཏེ་ནེ་ཕན་ཡོན་པོ་ཅི་ནོག་ནམ་ཐོབ་པ་ནོག་ཟེར་ཁན་པོ་ཞུས་པ་ཨིན་ན་ཏེ་ནེ་ཕྱག་དཔེ་ཁོ་རང་གཟིགས་སང་ང་ལ། གང་ནས་བཟུང་སྟེ་སེམས་ཅན་ཁམས་ཞུ་རུ་བ་ལ། གང་ནས་བཟུང་སྟེ་ཞུ་ཉམ་པོ་སྨོན་སེམས་སྐྱེས། སྨོན་སེམས་སྐྱེས་ཚར་བའི་སྟིང་ནེ་ཞུས་ཏེ་ནོག། གང་ནས་བཟུང་སྟེ་ཟེར། སྨོན་སེམས་སྐྱེས་ཚར་བ་ནས་བཟུང་སྟེ་ཞུས་ཏེ་ནོག་ལ། སེམས་ཅན་ཁམས་ཞུ་ཉམ་པོ་སེམས་ཅན་གྱི་འདོད་པ་མོས་པ་བསམ་པ་ཟེར་ནོག་པ། ཏེ་ནེ་སེམས་ཅན་གྱི་ཁམས་མི་འདྲ་བ་ཞིག་ཡོད་ཀྱག། མོས་པ་མི་འདྲ་བ་ཡོད་ཀྱག། བསམ་པ་མི་འདྲ་བ་ཞིག་ཡོད་པ་ནོག་པ། མཛོ་30ལ་བསམ་པ་30ལ་རྭ་ཅོ་60ཟེར་ཁན་ཙོགས་ལ་ཏེ་ནེ་བདེན་པའི་རང་ད་ང་དང་སེམས་ཅན་ལ་ཏེ་ནེ་ཁམས་མཐའ་ཡས་པ་དང་ཏེ་ནེ་མོས་པ་མཐའ་ཡས་པ་ཞིག་ཡོད་ཀྱག། ཏེ་ཙོགས་སེ་སེམས་ཅན་ཁམས་མཐའ་ཡས་པ་དང་མོས་པ་མཐའ་ཡས་པོ་ཁྱེར་རེ་ག་རུ་ཡོད་ཀྱག་ཞུས་པ་ཨིན་ན་ལས་ཉོན་གྱི་རང་བཞིན་ཅན་ཨིན་པ་ཟེར་ནེ་འཁོར་བའི་ནང་བཅིངས་ཟེར་ཏེ་ནོག་པ། ཏེ་སེམས་ཅན་པོ་ཚང་མ་ཏེ་ནེ་འཁོར་བའི་ནང་ཐེ་ལེན་ཞིག་ན་སྐྱེས་ཏེ་མ་འོངས་ཀྱག། ཏེ་ནེ་འཁོར་བའི་ནང་སྐྱེ་ཅེས་པོ་ཏེ་ནེ་ལས་ཉོན་གྱི་དབང་གིས་སྐྱེས་སོང་པ་ཟེར་ནེ་འཁོར་བའི་ནང་བཅིངས་ཟེར་ནོག་བསྡམས་ཟེར་ནོག་ང་ལ། ཁོས་ཏེ་ནེ་ང་དང་འགྲུལ་ཆོད་ཟེར་ནོག་མ་གཏོགས་ཙམ་ཞིག་གི་ཏེ་ནེ་ང་དང་འགྲུལ་ལེ་བསམ་ན་ཨ་ནི་ཁོ་ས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 ོ་ཅིག་འགྲུལ་ཆ་ཅིག་ཅང་མེད་ནོག། ལས་སེ་དང་ཉོན་མོངས་དབང་གིས་འགྲུལ་ཆུག་ཟེར་ནོག་ང་ལ། ཏེ་ནེ་ལས་དང་ཉོན་མོངས་འགྲུལ་ཆུག་ཟེར་མན་ན་ཏེ་ནེ་རྒས་མ་ཆུག་བ་ལྟོ་ནང་ཏེ་ནེ་ལྟ་སོ་ནོག་པ་ཧ་ལ། ཨ་ནི་ཟུར་མོ་ཡོང་མ་ཆུག་བ་ལྟོ་ནང་ཏོ་ལྟ་ཆ་མི་ནུག་ལྟན་ཆ་མི་ནུག་ག་ལ། ཏེ་ནེ་ང་དང་གྲོངས་མ་ཆུག་བ་ལྟོ་ན་སུ་ཅིག་ལྟན་ཐུབ་པ་མི་ནུག་ག་ལ། ཏོ་སོང་པ་ཟེར་ནེ་ཅི་ནོག་ཞུ་ཉམ་པོ་ཏེ་ནེ་ལས་ཉོན་ནི་བཅིངས་པའི་ཏེ་ནེ་ང་དང་དཔང་རྟགས་པུ་རུབ་པོ་སུ་ཅོ་ནོག་ཞུ་ཉམ་པོ། ཏེ་ནེ་ལས་ད་ང་དང་ཤི་ཆ་ཡོད་ཁན་པོ་དང་སོན་ཡ་ནི་རྒ་ཤ་ཡོད་ཁན་པོ་དང་ཏེ་ནེ་ན་ཆ་ཡོད་ཁན་གསུམ་པོའི་ལས་ཉོན་གྱི་བཅིངས་པའི་ཏེ་ནེ་ང་དང་དཔང་རྟགས་ལྟན་ནོག་ག་ལ། ཏོ་སོང་པ་ཟེར་ནེ་སེམས་ཅན་ཀུན་ཏེ་ནེ་ཉོན་མོངས་པའི་རང་བཞིན་ནི་བཅིངས་སེ་ཡོད་དེ་ནོག། ཏེ་ནེ་ཉོན་མོངས་པའི་རང་བཞིན་ནི་བཅིངས་སེ་ཡོད་པ་ཟེར་ནེ་ཏེ་ནེ་འཁོར་བའི་ནང་འཁོར་རེན་འདུག་སྟེ་ནོག། འཁོར་བའི་ནང་ཏེ་ནེ་སྡུག་བསྔལ་གྱི་རང་བཞིན་གྱི་འཁོར་བའི་ནང་ཏེ་ནེ་བཙོན་རའི་ནང་བསྡམས་སེ་ཡོད་དེ་ནོག། འཁོར་བའི་བཙོན་རའི་ནང་འཁོར་རེན་འདུག་སྟེ་ནོག་ག་ལ། ད་ཏེ་ཙོགས་སེ་སེམས་ཅན་ཁམས་མི་འདྲ་བ་ཡོད་ཁན་མོས་པ་མི་འདྲ་བ་ཡོད་ཁན་བསམ་པ་མི་འདྲ་བ་ཡོད་ཁན་མཐའ་ཡས་པ་བོ་ཁྱེར་རེ། ལས་ཉོན་ནི་བསྒྲལ་ཅེས་འཁོར་བའི་ནང་བསྒྲལ་ཅེས་སི་ཕི་ལ་ཟེར་ནོག་ལ། མཐའ་ཡས་རབ་ཏུ་བསྒྲལ་བའི་ཕྱིར་ཟེར་ན། ཏེ་ཚང་མ་ལས་ཉོན་གྱི་བཅིངས་ཅེས་དང་འཁོར་བ་ནས་བསྒྲལ་ཅེས་སི་ཕི་ཅི་མཛད་འདུག་ཟེར་ན་མི་ལྡོག་པ་ཡི་སེམས་ཀྱིས་སུ་ཟེར་ཏེ་ནེ་དུས་ནམ་ཡང་ཏེ་ནེ་འགྱུར་བ་ཆ་ཆ་མེད་ཁན་རང་ལས་ཏེ་ནེ་གཞན་རྩ་ཆེ་ཅེས་སི་ཨ་ནི་གཞན་སེམས་ཅན་ཐམས་ཅད་སྡུག་བསྔལ་གྱི་ཏེ་ནེ་ས་ལ་འགོད་ཅེས་སི་འཇུག་པ་བྱང་ཆུབ་ཀྱི་སེམས་པོ་ཁྱེར་རེ་ཞུས་ཏེ་ནོག། མི་ལྡོག་པ་ཡི་སེམས་ཟེར་ཉམ་པོ་འཇུག་པ་བྱང་ཆུབ་ཀྱི་སེམས་པོ་ཁྱེར་རེ། ཅི་ཕི་ལྟ་ག་ཞུགས་ཁན་མཐའ་ཡས་རབ་ཏུ་བསྒྲལ་བའི་ཕྱིར། ཏེ་ནེ་ཁམས་སྣ་ཚོགས་དང་མོས་པ་སྣ་ཚོགས་ཏེ་ནེ་ལས་ཉོན་ནི་བཅིངས་ཁན་ནི་སེམས་ཅན་ཐམས་ཅད་བསྒྲལ་ཅེས་སི་ཕི། ཏེ་ནེ་མི་ལྡོག་པ་ཡི་སེམས་ཟེར་ན་འཇུག་པ་བྱང་ཆུབ་ཀྱི་སེམས་པོ་ཟེར་ན་ལ་སུ་ཟེར་འདུག་ག་ལ། མི་ལྡོག་པ་ཡི་སེམས་ཀྱིས་སུ། སེམས་དེ་ཡང་དག་བླངས་པར་གྱུར་ཟེར་ཁན་ཏེ་ནེ་སུ་ཞིག་གིས་ཏེ་ནེ་མི་ལྡོག་པ་བྱང་ཆུབ་ཀྱི་སེམས་པོ་བླངས་པ་ནེ་བཟུང་པ་ནེ་ཅི་ཡོང་ནོག་ཟེར་ན་ཏེ་ནེ་བསོད་ནམས་རྒྱུན་མི་ཆད་པ་ཡོང་ང་ནོག་ཟེར། སུ་ཡིས་ཟེར། སེམས་དེ་ཡང་དག་བླངས་གྱུར་པ་ཟེར་ཉམ་པོ་སུ་ཞིག་གིས་ཏེ་ནེ་འཇུག་པ་བྱང་ཆུབ་ཀྱི་སེམས་པོ་བླངས་པ་ཡིན་ན་ནི་ཏེ་ནེ་བསོད་ནམས་རྒྱུན་མི་ཆད་པ་ཟེར་ཁན་པོ་ཡོང་ང་ནོག་ཟེར། དང་པོ་ཅི་ནོག་ཟེར་ཉམ་པོ་བསོད་ནམས་རྒྱུན་མི་ཆད་པ་འབྱུང་བའི་དུས་པོ་ནམ་ཡོང་ནོག་ཟེར་ན་སྨོན་སེམས་སྐྱེ་བ་ནས་བཟུང་ཟེར། ད་གསལ་པོ་ཏོགས་ནོག་ཡ་ལེ།